ଆମେ ପଢୁଛୁ ବ୍ଲେସିଂସ୍ ଅଫ୍ ଦି ଗ୍ରେସ୍ chapter ହେଉଛି in search of the psychic being. When one goes within and the mind is empty and one does not think anymore, everyone becomes calm and peaceful, and one follows a certain command which becomes more and more pronounced. ଯେତେବେଳେ ଜଣେ ଅନ୍ତର ଭିତରକୁ ପ୍ରବେଶ କରିବାକୁ ଆରମ୍ଭ କରେ, ମନ ଶୂନ୍ୟ ହୋଇଯାଇଥାଏ, ଜଣେ କିଛି ଭାବୁନଥାଏ, ସବୁ କିଛି ଏଭ୍ରିଥିଙ୍ଗ ବିକମ୍ସ କାମ୍ ଆଣ୍ଡ ପିସଫୁଲ୍, ସବୁକିଛି ସ୍ଥିର ଏବଂ ଶାନ୍ତ ହୋଇ ଉଠେ ଏବଂ ଜଣେ ଏହି ସମୟରେ ୱାନ୍ ଫଲୋଜ୍ ଏ ସର୍ଟନ୍ କମାଣ୍ଡ, କିଛି ଏକ ଭଏସ୍, କିଛି ଏକ ପରିଚାଳନା ସେ ଅନୁଭବ କରେ, ଏହା ଅଧିକରୁ ଅଧିକ ସ୍ପଷ୍ଟ ହୋଇଯାଏ, which becomes more and more pronounced. When one begins to depend on that, ଯେତେବେଳେ ସେଇ ତାରି ଉପରେ ଜଣେ ନିର୍ଭର କରିବାକୁ ଆରମ୍ଭ କରେ, one lets oneself be guided, ଜଣେ ନିଜକୁ ତାଙ୍କ ଦ୍ୱାରା ପରିଚାଳିତ ହେବା ପାଇଁ ଛାଡ଼ିଦିଏ, then one feels that a power which seems hidden, ଜଣେ ଅନୁଭବ କରେ ଯେ ଏକ ଶକ୍ତି ଯାହା ପ୍ରଥମେ ଲୁକାୟିତ ଥିଲା, lets oneself be guided, then one feels that a power which seems hidden awakes and guides us, ସେ ଜାଗ୍ରତ ହେଇ ଆସୁଛି ଏବଂ ଆମକୁ ପରିଚାଳନା କରୁଛି, directs and teaches step by step from moment to moment where one must go. ପ୍ରତି ମୁହୂର୍ତ୍ତରୁ ଗୋଟେ ମୁହୂର୍ତ୍ତ, ପଦକ୍ଷେପରୁ ଗୋଟେ ପଦକ୍ଷେପ ସେ ଆମକୁ ଗାଇଡ଼ କରୁଛି, କହିଦେଉଛି କେଉଁ ବାଟେ ଆମକୁ ଯିବାକୁ ପଡ଼ିବ। ଏ ଯେଉଁ କଣ୍ଡିସନଟା ଚୁପକିଟ ମା କହିଦେଇ ଗଲେ, ସେ କଣ୍ଡିସନ ହେଉଛି the mind must be silent. ଆମେ ଯଦି ସବୁକିଛି, ଗୋଟେ ହେଉଛି ଅଭ୍ୟାସ, ଆମେ ଯଦି ସବୁକିଛି ଚିନ୍ତା କରିକି ଡିସାଇଡ଼ କରିବା, ଆମର ରିଜନିଂ ପାୱାର ପ୍ରୟୋଗ କରି ଡିସାଇଡ଼ କରିବା, ଜୀବନ ଯେମିତି କନଫ୍ୟୁଜ୍ ହେଇଛି ସେମିତି ହେଇକି ରହିବ। ଯେତେବେଳେ ଚିନ୍ତାକୁ ଆମେ ସ୍ୱୀକାର କରିବା ନାହିଁ, ଚିନ୍ତା ଯାହା ମୁଁ କହୁଛି, ଆମର ଯେଉଁ ସବୁ ଅନୁଭୂତି ବା ଯେଉଁ ସବୁ ଏକ୍ସପିରିଏନ୍ସ ଅଛି, ଅଭିଜ୍ଞତା ଅଛି, ତାକୁ କହୁଛି, ତାକୁ ସ୍ୱୀକାର କରିବାନି, ତାହେଲେ ଆଉ ଏକ ସମ୍ଭାବନା ଖୋଲିଯିବ। ଯେପର୍ଯ୍ୟନ୍ତ ଆମେ ଡିପେଣ୍ଡ କରୁଥିବୁ ଆମର ଚିନ୍ତା ଉପରେ, ବିଚାର ଉପରେ, ତଥାକଥିତ ବୁଦ୍ଧି ଉପରେ, ସେତେବେଳେ ଘଟଣା ଘଟିବନି। ଯେତେବେଳେ ଆମେ ଅସ୍ୱୀକାର କରିବୁ, ଆଉ ଏକ ଲେଭେଲରୁ ଗୋଟେ ଶକ୍ତି ଆସିବ, ପରିଚାଳନା କରିବ, ଆମକୁ ବାଟ ଦେଖିବାକୁ ଆରମ୍ଭ କରିବ। When one begins to depend on that, when one goes within and the mind is empty and one does not think anymore, everything becomes calm and peaceful, and one follows a certain command which becomes more and more pronounced. When one begins to depend on that and one lets oneself be guided, then one feels that a power which seems hidden awakes and guides us, directs and teaches step by step from moment to moment where one must go. ଆମ ଲକ୍ଷ୍ୟ ଦିଗରେ ପରିଚାଳିତ କରେ, ପ୍ରତି ଛୋଟ ଛୋଟ କଥାରେ ଆମକୁ ଗାଇଡ଼ କରିବାକୁ ଆରମ୍ଭ କରେ। ବଟ୍ ୱାନ୍ ମଷ୍ଟ ହ୍ୟାଭ୍ କନଫିଡେନ୍ସ ଆଣ୍ଡ ଫେଥ୍, ଜଣଙ୍କର ଆସ୍ଥା ଥିବା ଦରକାର, ବିଶ୍ୱାସ ହେବା ଦରକାର। ଯେଉଁଟା ପ୍ରଥମ ବହୁତ ଆବଶ୍ୟକ ସେଇଟା ହେଉଛି ଯେ ଅନ୍ୟାନ୍ୟ ଭଏସ୍ଠୁ ଗାଇଡ଼ିଂ ଭଏସ୍କୁ ଚିହ୍ନିବା ଅଲଗା କରିକି। କାରଣ ସବୁବେଳେ ଏଇ ଭୁଲ ହୁଏ, ଆମେ ଯିଏ ଆମକୁ ଗାଇଡ଼ କରେ ସେ ଭଏସ୍କୁ, ସେ ସ୍ପନ୍ଦନକୁ ଆମେ ଭୁଲ ଚିହ୍ନୁ, ତାକୁ ଆମେ ଚିହ୍ନି ପାରୁନି, ଅନ୍ୟ ସାଙ୍ଗରେ ମିଶାଇ ଦେଉ, ଯାହାଫଳରେ ବିଭିନ୍ନ ରକମ ଅସୁବିଧା ହେବାକୁ ଆରମ୍ଭ କରେ। ଧୀରେ ଧୀରେ ଅନେକ ଫେଲୁଅର୍ ପରେ ଜଣେ ସ୍ୱାଭାବିକ ରୂପେ କନସିୟସ୍ ହୋଇ ଉଠେ ଯେ କାହା କଥା ଶୁଣିବ, କାହା କଥା ପରିଚାଳନା କରିବ। ଆଚ୍ଛା, ତାପରେ କହୁଛନ୍ତି ବଟ୍ ୱାନ୍ ମଷ୍ଟ ହ୍ୟାଭ୍, ଗଲା ଏଇଟା, one must have confidence and faith, then it will lead you from one summit to another. ଏ ବିଶ୍ୱାସ ଆସ୍ଥା ରହିଲେ ଗୋଟିଏ ଶିଖରରୁ ଆଉ ଏକ ଶିଖରକୁ ନେଇଯିବ, with an inexorable rapidity, and one after another the barriers of your mind fall away. ଗୋଟେ ବହୁତ ତୀବ୍ର ଶୀଘ୍ର ଗତିରେ ଗୋଟେ ସ୍ଥାନରୁ ଆଉ ଗୋଟେ ସ୍ଥାନକୁ ନେଇଯିବ ଏବଂ ମନ ଯେଉଁ ଧୀରେ ଧୀରେ ବାଧା ଦେଉଥିଲା
से बाधा अंतरित आरंभ कर द अटाचमेंट्स ऑफ योर वाइटल डिसअपियर ये बहुत बड़ कथा जो प्राणर आसक्ति से चल जाए प्राण जो रकम आसक्ति थाए से आसक्ति धीरे धीरे चल जाए आरंभ करे द अटाचमेंट ऑफ योर वाइटल डिसअपियर प्राणर आसक्ति संसार प्रति घर प्रति परिवार प्रति निजर अभ्यास प्रति निजर तथाकथित परिवेश बहुत जिनस आसक्ति थाए जो आसक्ति नटा अर्थ हूँ भगवान जमी चाहिए आम से अनुसार चलू आज ठीक अच्छे काली अलजा को ना चाहिए गो टू चंद्रनगर चलू आउ या संगे संपर्क नहीं एंड द बैड हैबिट्स ऑफ योर फिजिकल ड्रॉप अप एंड यू फील द नीड ऑफ ए लाइफ इम्पेल्ड बाय द डिवाइन जो भौतिक चेतनार जो खराब अभ्यास भौतिक चेतना हो यांत्रिक चेतना जहाँ बारंबार बारंबार पुनरावृत्ति करते से खसी पड़े यू फील द नीड ऑफ ए लाइफ इम्पेल्ड बाय द डिवाइन एमती गोटे आसे अनुभव जे भगवान मत पूरा चलते भगवान मत पूरा चलते मुझे न चलिक भगवान द्वारा परिचालित को चाहूँगी एंड यू डिपेंड मोर एंड मोर ऑन ग्रेटर मार्बल फ्रॉम बेटिट्यूड टू ग्रेटर एक्सटासी अधिक अधिक ऐश्वर्य भितर आनंद भितर तुम गोटे अवस्था अवैक अवस्था को चल जाओ तुम से सत्यमा तमसमा ज्योतिर्गमय लिखाएनि तमस ज्योति की जीव ठीक अच्छी असत्य सत्य को जीव ठीक अच्छी सत्य पर आहरी अधिक गभीरतर सत्य को जीव क्या कहुँ जे किसी एक वस्तु प्राप्त हम ता डिपेंड हाँ आरंभ डिपेंड अर्थ हो गभीरतर हम एस्टाब्लीश हाँ आरंभ कर एंड सडनली इन एन अनएक्सपेक्टेड मैनर वन इज टच समथिंग ओपन्स इन अस एंड वन इज फ्लडेड किसी एक हठात अप्रत्याशित भाव में किसी एक वस्तु आसी स्पर्श करदेव एवं किसी गोटे विषय समथिंग ओपन्स इन अस आम भर किसी एक बंद होता खोलीज एंड वन इज फ्लडेड जड़े भासीज से बन्या आलोकर बन्या जड़े भासीज इट इज लाइक ए रिविलेशन और लाइक एन इन्वाजन ये आउ एक भाव में प्रकाश किंबा आउ एक भाव में जमी अभियात्री अभियान आउ एक भाव में कौन घटे एवं यहीटा ही आमर लक्ष्य जितेबले काम भितर यहीटा ही लक्ष्य हुए भगवान कंटाक्ट आसवा से कमर इम्पोर्टान्स रहे काम उपाय भरिकी हुए आमर खाइबाटा बड़ ना चामुचटा बड़ चामुच हूँ गोटे जंत्र जहाँ दे आम खाइबा साहाय्य कर खाइबा न चामुच कौन मिल आमको एक्जाक्टली से हूँ कथा आम जो कम आम करूँ से कम हूँ गोटे उपाय जो उपाय आम जा पहुँचुचु कौटी ना जो लक्ष्य पहुँचुचु जदि लक्ष्य ना से जिनसा ना उपाय भी मिल कौन इट इज लाइक ए रिविलेशन और लाइक एन इन्वाजन इट सीजेस यू एंड यू बिकम फास्ट and the infinite opens before you and the mind loses itself in the spiritual substance. ये गोटे कौन हुए ये वस्तु आसिक ये वस्तु आसिक तुमको धरी पकाए आगे एक अनंत चेतना खोली जाए मन लजेस इटसेल्फ द स्पिरिचुअल सब्सटेंस आध्यात्मिक वस्तु मध्य मन तार अस्तित्व हर बसे और इवन मोर मिस्टीरियसली अधिक रहस्यपूर्ण भाव में वन इज इन्वेडेड बाय ए प्रेजेंस by a power or else by a form किंबा एमती आहरी रहस्यपूर्ण भाव में कौन गए एक विशाल दिव्य उपस्थिति द्वारा जड़े आक्रांत हुए एवं एक शक्ति एक रूप तुमको धरी बसे द मदर हु इज लुकिंग एट यू एंड यूर इनर विजन हैव सडनली ओपन टू रिवील हर प्रेजेंस माँ से माँ का आड़ खोली जाए माँ तुमको चाह रही एवं अंतर चेतना खोली जाए उपस्थिति को अनुभव करे आरंभ करे आड़ खोली जाए निज भितर देन वन कम्स अक्रॉस सिमिलर इंस्टेंसेस और वन बिकम्स रेस्पॉन्सिव व्हेन वन इज टॉक्ड बाय ए मार्वेलस सीन इन नेचर देन वन कम्स अक्रॉस सिमिलर इंस्टेंसेस और वन बिकम्स रेस्पॉन्सिव व्हेन वन इज टॉक्ड बाय ए मार्वेलस सीन इन नेचर enchanted by the creation of a music which seems celestial or a message that a sentence or a word brings you या फल आउ एक घटना घटे आमर आखि खोलीगला फल आम प्रकृतिर किसी सुंदर दृश्य देखले आम उपस्थिति को अनुभव करूँ कौन से किसी गीत संगीत शुणिले
ତା ପଶ୍ଚାତରେ ଥିବା ବସ୍ତୁକୁ ଅନୁଭବ କରୁ ଉପସ୍ଥିତି କି କିମ୍ବା କୌଣସି ଲେଖା ପଢ଼ିଲେ ସେ ଲେଖା ପଶ୍ଚାତରେ ଯେଉଁ ସତ୍ୟ ଅଛି ତାହା ଆମକୁ ରିଭିଲ୍ ହେବାକୁ ଆରମ୍ଭ କରେ। ତାମାନେ ଯେତେବେଳେ ଆମେ ନିଜ ଭିତରେ ସେ ଚେତନା ଅନୁଭବ କରୁ, ଚେତନା ବାହାରେ ମଧ୍ୟ ବିଭିନ୍ନ ଜାଗାରେ ତାର ଉପସ୍ଥିତି କି ଜାହିର କରନ୍ତି। ଆଚ୍ଛା, for the inner vision has opened and one begins to see the hidden significance behind the beautiful landscape of nature, behind the music that was trying to express the ineffable, or the sentence which carries much more meaning or direction that it apparently had. ଆମେ ଏଇ ଭାବରେ ପ୍ରକୃତି ଭିତରେ, ସଙ୍ଗୀତ ଭିତରେ, ସାହିତ୍ୟ ଭିତରେ ସବୁ ଜାଗାରେ ଏକ ସିକ୍ରେଟ ବସ୍ତୁକୁ ଦେଖିପାରୁ। এই ଭାବରେ ଯେଉଁ ବସ୍ତୁ ଯେମିତି ଘଷି ପରା ହେଉଛି, ଘଷି ପାରିକି ଦୁଇ ଜଣ କଜିଆ କରୁଛନ୍ତି, ଜଣେ ସାଧୁ ଆଉ ଜଣେ ସାଧାରଣ ଲୋକ। ଆଉ ଜଣେ ସାଧୁ ଯାଉଛନ୍ତି, ସେଥିରୁ ସେ କହିଲେ ମୁଁ ଘଷି ଅଲଗା ଅଲଗା କରିଦେଇପାରିବି କାହାର କେଉଁ ଘଷି ବୋଲି। ପ୍ରତି ଘଷିକି ନେଇ କାନରେ ଶୁଣୁଛନ୍ତି, କାରଣ ଏ ଯେଉଁ ସାଧୁ ଲୋକ ସେ ଘଷି ପାରିଲା ବେଳେ ଭଗବାନଙ୍କ ନାମ ଜପ କରିକି ଘଷି ପାରୁଛନ୍ତି। ତେଣୁ ସେ ଯେଉଁ ଯାହାକୁ ସ୍ପର୍ଶ କରିଛନ୍ତି ଘଷିକୁ, ସେ ମଧ୍ୟ ଭଗବାନଙ୍କ ସ୍ମରଣ କରୁଛି, ସେ ଶବ୍ଦ ଶୁଣାଉଛି। ତା ମାନେ ହେଉଛି ଥରେ ଜଣେ ଯଦି ଅନ୍ତର୍ଚେତନାକୁ ଡୁବିଯାଏ, ଅନ୍ତର୍ଚେତନା ସମ୍ପର୍କରେ ଆସେ, ସେ ଯେଉଁଠି ହାତ ମାରେ ସେ ଜାଗା ସେ ତା ଦ୍ୱାରା ସ୍ପନ୍ଦିବାକୁ ଆରମ୍ଭ କରେ, ବା ଜଣେ ତାକୁ ସବୁ ଜାଗାରେ ଦେଖିବାକୁ ଆରମ୍ଭ କରେ। ତାପରେ କହିଛନ୍ତି in this way all the things in the world can become doors which open inwardly to reveal the hidden reality. ଏହି ଭାବରେ ପୃଥିବୀର ସକଳ ବସ୍ତୁ ଏକ ଦ୍ୱାର ଭଳିଆ କାମ କରେ, ଓପନିଂ ଭଳିଆ କାମ କରେ, ଯାହା ନିଜ ଭିତରୁ ଖୋଲିଯାଏ ଏବଂ ଯେଉଁ ପରମ ସତ୍ୟ ନିହିତ ରହିଛି ତାକୁ ସେ ଆବିଷ୍କାର କରିବାକୁ ଆରମ୍ଭ କରେ। all the expression of the life can be turned to a higher aim. ଜୀବନର ସବୁକିଛି ଏକ ଉଚ୍ଚତର ଲକ୍ଷ୍ୟ ଆଡ଼କୁ ପରିଚାଳିତ ହୋଇପାରେ। then all the things which are capable of linking our consciousness to the divine consciousness are transmuted and become sublime, and all things take on a different value, not because of their separate existence, but because of the consciousness that utilizes them, moved by a divine plan. For there is only one thing indispensable, one thing essential, to become conscious of the divine reality and to live it forever. ସବୁ କଥା ଆମେ କ'ଣ କରୁ ନା, ଚେତନା ଯେତେବେଳେ ସେଇ ଚେତନା ସମ୍ପର୍କରେ ସଚେତନ ହେଉ, ଯେଉଁ ଚେତନା ଆମକୁ ବ୍ୟବହାର କରେ ଏବଂ କାର୍ଯ୍ୟ କରିବାକୁ ଆରମ୍ଭ କରିଦିଏ। ଏବଂ ଫର୍ ଦେର୍ ଇଜ୍ ଓନ୍ଲି ୱାନ୍ ଥିଙ୍ଗ ଇଣ୍ଡିସ୍ପେନ୍ସିବଲ୍, ଗୋଟେ ଅପ୍ରତ୍ୟାଶିତ ବା ଅପରିହାର୍ଯ୍ୟ ବସ୍ତୁ ରହିଛି, ଏକାନ୍ତ ଆବଶ୍ୟକ ବସ୍ତୁ ରହିଛି। କ'ଣ ହେଲା? ଟୁ ବିକମ୍ କନସିୟସ୍ ଅଫ୍ ଦ ଡିଭାଇନ୍ ରିଆଲିଟି ଆଣ୍ଡ ଟୁ ଲିଭ୍ ଇଟ୍ ଫର୍ ଏଭର୍। ନିଜ ଭିତରେ ଥିବା ଦିବ୍ୟ ଅସ୍ତିତ୍ୱ ସମ୍ପର୍କରେ ସଚେତନ ହେବା, ସେଥିରେ ଚିରନ୍ତନ ଭାବରେ ବାସ କରିବା। ଏଇଥିରୁ ଆମେ ଏଜୁକେସନ୍ ବିଷୟ ବୁଝିହେବ, ଦୈନନ୍ଦିନ ଜୀବନ ବିଷୟ ମଧ୍ୟ ବୁଝିହେବ। ଏଜୁକେସନ୍ର ଲକ୍ଷ୍ୟ ଆଉ କିଛି ନୁହେଁ। ଏଜୁକେସନ୍ର ଲକ୍ଷ୍ୟ ହେଉଛି ନିଜ ଭିତରେ ଥିବା ଦିବ୍ୟ ସତ୍ତାକୁ ଆବିଷ୍କାର କରିବା ଏବଂ ତା ଦ୍ୱାରା ପରିଚାଳିତ ହେବା, ତା'ର ଏକ ପ୍ରତିରୂପ ହୋଇ ଉଠିବା। ଯେଉଁ ଲେଖା, ଯେଉଁ ଘଟଣା ସବୁ ଆମେ ଦେଖୁଛେ, ଯେଉଁ ଶିକ୍ଷା ବିଷୟରେ ଲେଖା ହେଉଛି, ତା ପଶ୍ଚାତରେ ଏଇ ବସ୍ତୁ ରହିଛି କି? ଯଦି ନ ରହିଛି, ଆମ ପାଇଁ କ'ଣ ମୂଲ୍ୟ ରହିଛି? ହାଉ ଦିସ୍ ଇଜ୍ କଣ୍ଟ୍ରିବ୍ୟୁଟିଂ? ତୁମ କଥା, ତୁମ ଭାବ, ତୁମ ବ୍ୟବହାର, ତୁମ ବସ୍ତୁ, ତୁମ ଲେଖା ଯଦି ଡଜ୍ ନଟ୍ ରିଫ୍ଲେକ୍ଟ ଦ ହିଡେନ୍ କନସିୟସନେସ୍ ଇନ୍ ହ୍ୱିଚ୍ ଇଟ୍ ଇଜ୍ ୟୁଜଫୁଲ୍ ଟୁ ଦ ୱାର୍ଲ୍ଡ, ବିଶେଷ କିଛି ନାହିଁ। Therefore, for this one must find the inner contact. ତେଣୁ ବୁଲି ବୁଲିକି ପୁଣି ସେ ଏଠିକୁ ଆସିଲେ, ମା ତାକୁ ପୁଣି ପଏଣ୍ଟ ଆଉଟ୍ କଲେ। ତେଣୁ ପ୍ରକୃତ କଥା କ'ଣ ଦରକାର ନା, ଅନ୍ତର ସ୍ପର୍ଶଟା ଆବଶ୍ୟକ, ଇନର କଣ୍ଟାକ୍ଟ ଦରକାର। ଇନର କଣ୍ଟାକ୍ଟ ବିନା ଏସବୁର କିଛି ଅର୍ଥ ନାହିଁ। It is not only when one enters within and one turns the gaze inwards that one limits one's psyche. କେବଳ not only when one turns within, ଯେତେବେଳେ ଜଣେ ଅନ୍ତରେ ପ୍ରବେଶ କରେ ଏବଂ ନିଜର ଦୃଷ୍ଟିକୁ ଅନ୍ତର୍ନିହିତ ବସ୍ତୁ ଉପରେ ପ୍ରକାଶ କରେ ବା ପକାଏ, ସେତେବେଳେ ଜଣେ ଚୈତ୍ୟ ପୁରୁଷ କେବଳ ଆବିଷ୍କାର କରେ, ଏକଥା ନୁହେଁ। No, far from these fantasies. Even if one has a worthwhile experience which opens the inner doors and one has acquired the essential knowledge
For example, the body does not exist anymore, or when one becomes like a column of light or other similar experience, even then it is the only beginning. ଏଇଠି ଆମେ ଭାବି ନେବୁ ଏଇଥିରେ ସବୁ ସରିଗଲା ବୋଲି ସାଧନା। ସେ କହୁଛନ୍ତି ଏସବୁ ପରିକଳ୍ପନାରୁ ବହୁ ଦୂରରେ। ଇଭିନ୍ ଇଫ୍ ୱାନ୍ ୱାର୍ଥୱାଇଲ୍ ନଲେଜ୍, ଜଣେ ମନଙ୍କର ବହୁ ଭାବରେ ଏକ୍ସପିରିଏନ୍ସ ଅଛି, ଅନ୍ତର୍ଚେତନା ଖୋଲି ଯାଇଛି, ଜ୍ଞାନ ରହିଛି, ଶରୀର ନିଜକୁ ଅସ୍ତିତ୍ୱ ହରାଇଲା ଭଳିଆ ଲାଗୁଛି, ତାମାନେ ଜଣେ ବଡି କନସିୟସନେସରେ ନାହିଁ। ବଡି କନସିୟସନେସ ବୁଝି ହେଉଛି, ଜଣେ ବଡି କନସିୟସନେସରେ ନାହିଁ। ଏ ବିଷୟରେ ବହୁତ କିଛି କହିହେବ। ଶ୍ରୀଅରବିନ୍ଦ କ'ଣ ବଡି କନସିୟସନେସରେ ଥିଲେ ଯେତେବେଳେ ଖାଇବାକୁ ବସୁଛନ୍ତି ସେତେବେଳେ ମୃଦୁ ସେ ପାଟିତୁଣ୍ଡ କରନ୍ତି। ଶ୍ରୀଅରବିନ୍ଦ ତାଙ୍କର ଲୁଚି ନ ଖାଇଲେ, ହଁ ଲୁଚି ତେଣୁ ପାଟିତୁଣ୍ଡ କରନ୍ତି। ସେ ତାଙ୍କୁ ଶ୍ରୀଅରବିନ୍ଦକୁ ଏକ୍ସପ୍ଲେନ୍ କରିକି ଲେଖିବେ। ଯେଉଁଦିନ ଖବର ପାଇବେ ସେ ପାଇନାହାନ୍ତି, ଶ୍ରୀଅରବିନ୍ଦ ଖାଇନାହାନ୍ତି, ସେ ପାଟିତୁଣ୍ଡ କବେ କରିବେ ଜୋରରେ। ଶ୍ରୀଅରବିନ୍ଦ କହିଲେ ଯେ କ'ଣ ଥିଲା କି ଆଜି ହେଲା ମା ପାଖରେ ବସିନଥିଲେ, ତେଣୁ ମୁଁ କ'ଣ ଖାଇଲି ଜାଣିପାରିଲିନି। ଏ ହେଉଛି କଥା ଯେ ୱାନ୍ ଫରଗେଟ୍ସ ଦ ଡେଲି ଲାଇଫ୍କୁ ଜଣେ ଫରଗେଟ୍ କରିଯାଉଛି, କାରଣ ସେ ଚେତନା ସମ୍ପର୍କରେ ଆସିକି ଭୁଲି ହେଇଯାଉଛି। ଶ୍ରୀଅରବିନ୍ଦଙ୍କର ଯୋଗ ସାଧନା ଅର୍ଥ ହେଉଛି ଦୈହିକ ଚେତନାକୁ ଗ୍ରହଣ କରିବା ଏବଂ ପରାତ୍ପର ଚେତନାକୁ ତା ଭିତରେ ଦେଇ ପ୍ରକାଶ କରିବା। When one can aspire constantly, ଜଣେ ଯେତେବେଳେ ସବୁବେଳେ ଡାକି ପାରି ଚାଲେ, ଆସ୍ଫୁରା କରି ଚାଲେ। When one wants the divine, ଜଣେ ଯେତେବେଳେ ଭଗବାନଙ୍କୁ ଚାହୁଁଥାଏ ସବୁବେଳେ, ନାଇଟ୍ ଆଣ୍ଡ ଡେ ସିଜଲେସଲି, ଦିନ ରାତି ବିଶ୍ରାନ୍ତି ନାହିଁ, ସବୁବେଳେ ଭିତରଟା ଖୋଜୁଥିବ ତାଙ୍କୁ। When nothing interests us, ଆଉ କିଛି ଆମକୁ ଆଗ୍ରହ ମନେ ହେବ ନାହିଁ। And only the divine predominates in our life, ଭଗବାନ ହିଁ ଆମ ଭିତରେ ସର୍ବଶ୍ରେଷ୍ଠ ବସ୍ତୁ ହେଇକି ରହିବେ, ଆଉ କିଛି ଭଲ ଲାଗିବନି କୋଉଥିରେ। When in an intense aspiration one feels isolated from one surrounds us, ଜଣେ ତୀବ୍ର ଆସ୍ପୃହା ଫଳରେ ଚତୁର୍ଦିଗରେ କ'ଣ କ'ଣ ଅଛି ସେ ବିଷୟରେ ଜଣେ ଭୁଲିଯିବ। One feels that one is nothing but a vibration coming from the depths, ଯେତେବେଳେ ଜଣେ କହିବ ଯେ ମୁଁ କିଛି ନୁହେଁ ଅନୁଭବ କରିବ, କିନ୍ତୁ ଏକ ଗଭୀରରୁ ଆସିଥିବା ଏକ ସ୍ପନ୍ଦନକୁ ପ୍ରକାଶ କରୁଛି। One feels that one is nothing but a vibration coming from the depths, as with each beat of the heart an aspiration rises in a rhythm that calls spontaneously mother mother। ପ୍ରତି ଥର ଯେତେବେଳେ ହୃତ୍ପିଣ୍ଡ ଧକ୍ ଧକ୍ ହେଉଛି, ମା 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 କହୁଛି, ଯେତେବେଳେ ପ୍ରତି ଥର ଯେତେବେଳେ ହୃତ୍ପିଣ୍ଡ ଧକ୍ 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 ହେଉଛି, ପ୍ରତି ପଲ୍ସରେ ସେ କହୁଛି ମା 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 କହୁଛି। ଏଇ ଭାବକୁ ଯାଉଛି, ତାମାନେ ଜଣ ନିଜର ଆଉ କିଛି ପରିଚୟ ନାହିଁ। ପରିଚୟ ହେଉଛି ହାଉ ଫାର୍ ୱାନ୍ ଇଜ୍ ଏକ୍ସପ୍ରେସିଂ ଦି ମଦର୍ସ ପ୍ରେଜେନ୍ସ ଇନ୍ ଦ ଲାଇଫ୍, ଆଉ କିଛି ନାହିଁ। ଆମେ ଯଦି ଜଷ୍ଟ ଇମାଜିନ୍ କର, ଆଉ ଅଧିକା କିଛି ନାହିଁ। ଏଇଟା ଆଉ ଆମ ପ୍ରଚଳିତ ଶିକ୍ଷା, ହ୍ୱାଟ୍ ଇଜ୍ ଦ ଡିଫରେନ୍ସ ବିଟୱିନ୍ ଦ୍ୟାଟ୍? କେତେ ବଡ଼ ଆଟଲିଷ୍ଟ ରେକଗ୍ନାଇଜ୍ କରିବା ଦିସ୍ ଇଜ୍ ଦ ଟ୍ରୁଥ୍ ବୋଲି, ଇଟସେଲ୍ଫ ଗୋଟେ ବହୁତ ବଡ଼ ଷ୍ଟେପ୍। Each beat of the heart and aspiration rises in a rhythm that calls spontaneously mother mother. With the rhythm of the beating of the heart, without it being monotonous, or else with each breath one feels the divine approaches or penetrates us as if to charge us with his vibration। ଯେ ପ୍ରତିଥର ନିଶ୍ୱାସ ନେଲା ବେଳେ ଯେମିତି ଭଗବାନଙ୍କର ହିଁ ନିଶ୍ୱାସ ନେଉଛନ୍ତି ଛାଡ଼ୁଛନ୍ତି। ପ୍ରତିଥର ମାନେ ପଲ୍ସରେ ହାର୍ଟବିଟ୍ କରୁଛି, ନିଶ୍ୱାସ ଭଗବାନଙ୍କ ଦ୍ୱାରା ନେବା ଆଣିବା ହେଉଛି। ଯେତେବେଳେ ଜଣେ ଖାଉଛି, ଜେନେରାଲି ଗୋଟେ ରଙ୍ଗ ନୋସନ୍ ଅଛି। ରଙ୍ଗ ନୋସନ୍ ହେଉଛି ଖାଇଲା ବେଳେ ଅର୍ପଣ କରି ଖାଇବା ଭଗବାନଙ୍କୁ। ଅର୍ପଣ କରିବା ମାନେ କ'ଣ? ତାମାନେ ବଢ଼ିଆ ତରକାରୀ ଫରକାରୀ ସବୁ ହେଇଛି, ତାକୁ ପାଣି ବୁଲେଇ ଦେବ, ତୁଳସୀ ପକାଇଦେବ, ତାପରେ ଖାଇବାକୁ ଆରମ୍ଭ କରିବ। ସେଇଟା ନୁହେଁ, ସେଇଟା ହେଉଛି ଇଜ୍ ସାଲୋ। ପ୍ରତିଥର ଯେତେବେଳେ ଖାଉଛ, ପ୍ରତିଥର ତୁମେ ମାଆଙ୍କୁ ଅର୍ପଣ କରିକି ଖାଉଛ। ପ୍ରେଜେନ୍ସ ଇନ୍ ଦ ହାର୍ଟ, ହୃଦୟରେ ଯେଉଁ ମାଆଙ୍କ ଉପସ୍ଥିତି ଅଛି, ପ୍ରତି ଗୁଣ୍ଡା ତାଙ୍କୁ ଅର୍ପଣ କରା ହେଇକି ଚାଲିଛି। ଇଟ୍ ଇଜ୍ ଏ ମୋର୍ ଇଣ୍ଟେନ୍ସ ଏକ୍ସପିରିଏନ୍ସ ଦେନ୍ ଜଷ୍ଟ ପାଣି ବୁଲେଇବା ଆଉ ଅଫର୍ କରିବା। ତା ଅପେକ୍ଷା ପାଣି ବୁଲେଇକି ଅଫର୍ କରିବାରେ ସେନ୍ସ ଆସେ ଯେ କାମ ଛିଡ଼ିଗଲା, ବର୍ତ୍ତମାନ ମୁଁ ଟେଷ୍ଟ ଖାଇବି ଯାହା କରିବି। କିନ୍ତୁ ଅନ୍ୟଠାରେ କ'ଣ ହୁଏ, ଇଟ୍ ବିକମ୍ସ
डिफरेंट थिंग। रघु अर्कित जड़े भद्रव्यक्ति थे। अच्छा सी कौन कले से बहुत गरीब थे, बहुत गरीब जड़े थे स्त्री को पाक छाड़े ससुर घर लोक स्त्री को छाड़े एत गरीब आमती छाड़े निज भौणी की छाड़े तापर हठात जगन्नाथ कृपार वर्णना कराई दारिद्रता भक्ति उठी से कौन कले जमी ये सब देखिले ये कले ना आरंभ से कौन कले शुणिले स्त्री को आउ गोटे कोई जगह बाहर कर देते घर लोग चिंता कर जगन्नाथ को कहले तापर कहले कि ना आम ये करवा विष पीदेवी और कौन अच्छी असुविधा जगन्नाथ आसिले आसिक कौन थाड़ा फकड़ दे विष थाड़ा गरुड़ को कहले उठे नहीं कि ससुर बारंडार पसईदा जबरदस्त नेक्स्ट निज मिला घर बारंडार बस समस्ते आश्चर्य आश्चर्य खावाई बड़ा दिगला पिठा सब कले पिठा भर विष भर्ती कर विष भर्ती कर सारिकी स्त्री देखिले कौन करेंगे गोटे पिठा भितर जो सामना रखते छोटे चिठीटे ताल पत्र लिखिदे पिठा खाओनी ए विष अच्छी ये बसिले बसिक कौन कले ना ये कले भोग कले भोग करके जगन्नाथ को देले फिटे देले पिठाटा को पिठा लिखाई विष द्वंद्व आसला जहाँ को मुझे जगन्नाथ को ऑफर कर सारी निजे खाइबेनि केमती जगन्नाथ तो विष खाया देली मुझे कहीं खाइबेनि विष खाईदे जमी खाईदे हलाहला विष था से पड़गले बेहोश घर लोक बहुत खुशी हो गले कौन कले खट पर शुईदे बिछा घोड़े कबाट ताला पकईदे ताला पकई देकर कहले कौन है देखा जाए डाक्तर देखे पार्टीशन कले भगवान देखिले सब कथा देखिक कौन कले ना पुणी जीवदान देदेले एकदम सुस्थ करदे से कौन कले से खट पर बसिक भगवान का नाम जप करने आरंभ कले तापर जिते मैंने क्वाट फिटिकी देखते देखा बस नाम जप कर आश्चर्य हो गले बहुत बढ़िया कथा अच्छी केमती विदा करदे घर गला बेले सी स्त्री एकाठी गला बेले राजा सैन्य जो जहाँ संगे स्त्री बाहर ठीक होता से जमीदार थे से सैन्य पठेदेले पठेदे नहीं जावाई मारिकी पुणी सागे सागे जगन्नाथ को कहले जगन्नाथ सागर दीज देले लोक जी सागे सागे चलिए सैन्य मान सागे युद्ध कर हटेदे ये मूल कथा हूँ जो सेंटेंस कहते जहाँ मुझे भगवान को ऑफर करमती निजे खाइबेनि एमती सब घटे कौन घटे से पर कथा कि आम जिते खाऊचु से खाइबाटा टोटालटा ऑफर न कर प्रति गुंडाटा को माँ को दिज्व जो प्रेजेंस निज भितर अच्छी से प्रेजेंस को प्रति गुंडा ऑफर कर खाऊ ताहले खाइबाटा गोटे पूजा भाया हो तरतर होकर जमी खाती सेमती नुहे आस्ते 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 खिया जो अच्छा his power or as we follow his power establishes his presence leading us to aspire more प्रति थर ढोकुचु खाइबा खाऊचु से खाइबा भीतर चल जाउची आम आस्पिरा को आउट तीव्र करी घटुचु इन द सेम वे वन कैन फील थ्रू द पोर्स द कॉन्शियसनेस वाइब्रेटिंग विथ एन इंटेंसिटी ऑफ जॉय देहर प्रति लोमक ऊपर भगवान का नाम जप होची आनंद आसुची इट इज इन दिस वे दैट यू बिकम कॉन्शियस ऑफ द सेंटर्स which are in us or else becomes conscious of the functioning of the subtle world यही भाव में आमर जो केन्द्र गुड़ाक अच्छी स्पाइनल कॉर्ड केन्द्र सब अच्छी से विषय सचेतन हो सेंटर्स which are in us or else become conscious of the functioning of the subtle world कि सूक्ष्म जगत सूक्ष्म भूमि संपर्क में सचेतन हो उठू और इन द नेवर इन इनर माइंड द इनर वाइटल और द फिजिकल अंतर्मन अंतर प्राण और अंतर भौतिक सत्ता संपर्क सचेत होकर आरंभ करूँ इट इज मोर ओवर द एसेंशियल प्रिंसिपल द बिगिनिंग ऑफ द वर्क ऑफ प्यूरिफिकेशन ऑफ दिस इनर बीइंग
so the psyche can govern when it comes to the fore. ଯେତେବେଳେ ଚୈତ ଏମାନେ ଯଦି ଚୈତ ପୁରୁଷ ସମ୍ମୁଖକୁ ଆସେ ଏବଂ ସମ୍ମୁଖକୁ ଆସିଲେ ଯଦି ମନ ପ୍ରାଣ ଶରୀର ପ୍ରସ୍ତୁତ ନଥାଏ ତାହେଲେ ସେ କାମ କରିପାରେନି। ଏଗେନ୍ ଗୋଜ୍ ବିହାଇଣ୍ଡ। ମନ ପ୍ରାଣ ଶରୀର ଯେତେବେଳେ ଏଇ ଭାବରେ ଧୀରେ ଧୀରେ ମନ ପ୍ରାଣ ଶରୀର ସ୍ପନ୍ଦିତ ହେବ, ଭଗବାନଙ୍କ ଅନୁଭୂତି ସାଙ୍ଗରେ ଉପସ୍ଥିତିର ଅନୁଭୂତି ସାଙ୍ଗରେ ଦେହର କଦର୍ଯ୍ୟ ଅବସ୍ଥା ବା ତାମସିକ ଜଡ଼ତା ଅବସ୍ଥା ଚାଲିଯିବ। ତାପରେ ମନ ଚିନ୍ତା ପ୍ରାଣର ସ୍ପନ୍ଦନ ଉପରେ ଅଧିକାର ଆସିବ। ତାହେଲେ ଚୈତ ପୁରୁଷ ଯେତେବେଳେ ଆସିବ ପରଫେକ୍ଟଲି ଆମକୁ ଗାଇଡ଼ କରିପାରିବ। ନହେଲେ ଖୁବ୍ ଭଲ ଲେଖକ ତାଙ୍କ ହାତରେ ଯେଉଁ କଲମ ଅଛି କଲମଟା ଭଲ ଚାଲୁନି, ସେ ନିଜ ଏକ୍ସପ୍ରେସନ୍ ଦେଇପାରିବେନି, ପ୍ରକାଶ କରିପାରିବେନି ନିଜର ଅନୁଭୂତିକି। ଠିକ୍ ସେଇ ଭାବରେ ଚୈତ ପୁରୁଷ ସମ୍ମୁଖକୁ ଆସିଲେ ଯଦି ମନ ପ୍ରାଣ ଶରୀର ପ୍ରସ୍ତୁତ ନଥିବ ତାହେଲେ ସେ ଗାଇଡ଼ ପ୍ରପରଲି କରିପାରିବେନି। ଫାଷ୍ଟ ଅଫ୍ ଅଲ୍ ଟୁ ରିମେନ୍ କାମ୍ ଆଣ୍ଡ ଟ୍ରାଙ୍କ୍ୱିଲ୍, ପିସଫୁଲ୍ ଆଣ୍ଡ ଇକ୍ୱାଲ୍। ପ୍ରଥମ ସେଥିପାଇଁ ଏଇସବୁ ଜିନିଷ ପାଇଁ ଦରକାର ହେଉଛି ଧୀର ସ୍ଥିର ରହିବା, ସମତାର ବଜାୟ କରିବା, ଶାନ୍ତିପୂର୍ଣ୍ଣ ରହିବା ଏବଂ ସମତା ସମ୍ପନ୍ନ ହେବା, ସ୍ଥିର ହେବା ଏବଂ ସମତା ସମ୍ପନ୍ନ ହେବା। ଆଣ୍ଡ ଦି କନସିୟସନେସ୍ ଟର୍ନ ଇନୱାର୍ଡ ଟୁ ଫାଇଣ୍ଡ ଦ ଇନର ସପୋର୍ଟ। ନିଜ ଭିତରେ ଯେଉଁ ଅନ୍ତର୍ଚେତନା ଅଛି ସେ କ'ଣ କରିବ ନା ଭିତରେ ଏମିତି ଏକ ଅନୁଭବ ଭିତରେ ଆସିବ ଯାହା ତାକୁ ସବୁବେଳେ ଗାଇଡ଼ କରୁଛି ବା ତାକୁ ସପୋର୍ଟ କରି ଚାଲିଛି। ମୂଳ କଥା ହେଉଛି ଆମେ ଏଇଟା ପଢ଼ିବା with the receptivity and the power of assimilation of that which is up there above the head, open like this, open to receive all the forces, the light and the peace which are constantly being stored on us. ଆମେ ମଣିଷ ଯେତେବେଳେ କନସିୟସ୍ ହେବ, କେଉଁ ବିଷୟରେ କନସିୟସ୍ ହେବ, କନସିୟସ୍ ମାନେ ଲାଗିବ, ତାକୁ ଅନୁଭବ କରିବ ମସ୍ତକ ଊର୍ଦ୍ଧ୍ୱରେ କିଛି ଏକ ବସ୍ତୁ ରହିଛି ଏବଂ ସେ ରେଡ଼ି ହେଉଛି ନିଜ ଭିତରେ ଅବତରଣ କରିବା ପାଇଁ। which is up there above heart, opens like this, open to receive all the forces, the light and the peace which are constantly being stored on us. ଯେମିତି ଆଲୋକ ଶାନ୍ତି ଜ୍ଞାନ ଯେମିତି ଅଜାଡ଼ି ପଡ଼ିছে ନିଜ ଭିତରେ, ଭିତରଟା ଆସିଲେଟ୍ କରିବା ପାଇଁ ଚାହିଁବ। ଏସବୁ କଥା ଟ୍ୱିଙ୍କଲିଂ ଅଫ୍ ଆନ୍ ଆଇରେ ହୁଏନି। ଇଟ୍ ରିକ୍ୱାର୍ସ ମାନେ କନଷ୍ଟାଣ୍ଟଲି ଜଣେ ଲାଗିଥିବ ତା ପଛଆଡ଼େ। ଏଭ୍ରିଥିଙ୍ଗ ବିକମ୍ସ ଏ ପାର୍ଟ ଅଫ୍ ଦି ସାଧନା। ଯେତେବେଳେ ଅଲ୍ ଲାଇଫ୍ ଯୋଗ କୁହାଯାଉଛି ତା ମାନେ ନୁହେଁ ଯେ ଗୋଟେ କୌଣସି ପର୍ଟିକୁଲାର ପିରିୟଡ଼ଟା ହେଉଛି ଯୋଗ ବା ଯୋଗ ସାଧନା ଅର୍ଥ ହେଉଛି ତୁମେ କନଷ୍ଟାଣ୍ଟଲି କାମ କରିକି ଚାଲିଥିବ ସୋ ଦ୍ୟାଟ୍ ଦି ପ୍ରେଜେନ୍ସ ଉଡ୍ ରିଭିଲ୍ ୱାନ୍ସେଲ୍ଫ, ନିଜକୁ ପ୍ରକାଶ କରିବେ ଏବଂ ପ୍ରତି ଘଟଣାରେ ତୁମେ ମା ହିଁ ପ୍ରପରଲି ଥିବେ ନିଜ ଭିତରେ। ଟୁ ଓପନ୍ ଲାଇକ୍ ଦିସ୍ and to wait patiently, to open like this, the consciousness turn inward. चेतना अंतर आड़ को खोली जाइथिबो एवं wait patiently अर्थ होची धैर्य सहित अपेक्षा करते घटना घटवे। पची थर जो देखिए जे होनी जड़े पुणी संकल्प सत्य जाने बाहर पड़ जाऊँगी, पुणी संकल्प कर पुणी बाहर पड़ो। इच्छा जदि थी जदि भीतर इच्छा थी ए घटना मो जीवन में घटू बोली कौन ना कौन मत जाने से पहुँचो। से सकाशे चैत्र आध्यात्मिक शिक्षा लिखाई जे गोटे संकल्प नब जे जेपर्यंत ए घटना न घटी मुझे देह छाड़बेनि, मु मरिया को जाऊनी जमा जेपर्यंत ए घटना न घटी मो जीवन में जे मु निश्चय मरिया को जाऊनी। ताने यहाँ हूँ परमानेंट विषय, यहाँ हूँ सब आगे विषय। ग्रेजुअली very gently, discreetly, the work of the descent begins. एभली काम एंड क्वाइट रहिबो, चिंता कमिजिब, अंतर्चेतना केन्द्रीभूत आरंभ करिब, सेतेबेले ऊर्ध्वस्थ चेतना अवतरण करने आरंभ करिब। We feel the force, the light descend in us. आमे शक्ति एवं आलोक जहाँ भीतर अवतरण कर अनुभव करूँ and spread in our being with an imperceptible subtlety. एक सूक्ष्म सुगंधि नहीं करी आम सकल सत्तार से निजक विस्तार करुच्ची। At first to prepare the ground, प्रथमे क्षेत्र प्रस्तुत करुच्ची, to prepare the surroundings, to gather the diverse personalities in us. आम भितर जो विभिन्न द्वंद्वमय व्यक्तित्व रही तापर काम करुच्ची एवं आम चतुर्दिग जो वस्तु रही तापर काम करुच्ची। To make the necessary conditions so that the descent may be direct and constant. यही परिस्थिति सृष्टि करुच्ची तापर सीधा अवतरण घटव एवं ये अवतरण बंद हो जीवनी। This takes time, sometimes a lot of time. एति समय लगे और बहुत समय लगे ये अवतरण।
ताहले आमर या फल कौन हुए ना जड़े अनुभव करे जे भीतर मूल कथा हूँ मूल कथा हूँ जे माँ को जो श्रद्धा भक्ति समर्पण भाव एवं कन्स्टांटली निरंतर प्रार्थना कर चलवा ये घटना घटू बोली यहीटा जमी सांगे मनीषर रास्तार जमी पाद पकई चलुची निश्वास नौ कम कर कथा कहूँ भीतर ये घटनाटा सब चलती जड़े जमी तेणु साधना कौन से एक पर्टिकुलर मोमेंट नुहे साधना हम ऑल द टाइम जिते जन बस से जड़े जड़े पचार ये कम करी कि से कम करी एठिक जी कि सेठिक जी यार किसी अर्थ ना जो से कम जहाँ आमको माँ ठार दूरे दूसरे से कम जिते भल अनुमान कौन पचे आम पे नुहे से अनुभव जो जो अनुभव आमको माँ ठूर दूरे नौ माँ को अनुभूति आवृत कर दूसरी से अनुभव कौन से आवश्यक ना आम जिते अनुमान भल वा बड़ कौन ए कम करी से कम करी निजे ही डिसाइड कर कौ कम कले मो भर प्रेजेन्स आवृत हो जाती उपस्थिति घोड़े जिते भल कम हो पचे मो किसी आवश्यक ना यही भाव में जड़े जावाक आरंभ कर से कहते जे दिस टेक्स टाइम समटाइम्स ए लॉट ऑफ टाइम समय लगे अनुष्ठान बहुत समय लगे अल्प समय नुहे एवं से जो दरकार पेसेंटली पेसेंट शब्द आरंभ सब कहते सब पेसेंटली जड़े कम कर धैर्य सहकार प्रति थर जो एप्लिकेशन रिजेक्ट कराओ पुणी आप्लाय कर रिजेक्ट कराओ पुणी आप्लाय करमती यही भाव में जड़े कर कौन तुम कंटाक्ट आसबि जो नेसेसरी व्याकुलता जहाँ दरकार एपाई माँ को मागे ना पड़ो तापर जा कार्य संभवपर